ມື້ນີ້ອາດຕະມາກໍມີເລື່ອງລາວສອນໃຈມາເວົ້າສູ່ຍາດໂຍມຟັງ. ມີຄອບຄົວໜຶ່ງມີພໍ່ກັບລູກ. ມື້ໜຶ່ງນີ້ລູກເບິ່ງຂ່າວທາງທີວີ ເຫັນແຕ່ຂ່າວພະ ຂ່າວເສື່ອມເສຍຂອງພະ. ເບິ່ງແລ້ວກໍບໍ່ເບິ່ງຊື່ໆເດ້ ດ່າພ້ອມ. ໂພດແມ່ມເອີຍ ບວດມາພໍແມ່ມຫຍັງ? ບວດມາບໍ່ສຶກສາ ບວດມາກໍບໍ່ທຳໜ້າທີ່ຂອງເຈົ້າຂອງ. ຜູ້ພໍ່ໄດ້ຍິນຜູ້ລູກວ່າຈັ່ງຊັ້ນ ກໍເລີຍຖາມຜູ້ລູກເດ້ ເຈົ້າດ່າພະເພື່ອຫຍັງ? ວ່າຊັ້ນເດ້ ວ່າຜູ້ພໍ່ຖາມ. ຜູ້ລູກກໍຕອບວ່າ ພະບໍ່ທຳໜ້າທີ່ຂອງພະ. ພໍ່ກໍຖາມຂຶ້ນອີກ ລູກນັບຖືສາສະໜາຫຍັງ? ຜູ້ລູກຊາຍກໍຕອບວ່າ ນັບຖືສາສະໜາພຸດ. ພໍ່ກໍຖາມຂຶ້ນອີກ ເຈົ້າເຄີຍທຳໜ້າທີ່ຂອງພຸດທະບໍລິສັດສີ່ບໍ່? ກໍຄືທະນຸບຳລຸງພະພຸດທະສາສະໜາ. ຜູ້ລູກກໍຕອບວ່າ ບໍ່ເຄີຍ. ລູກເຄີຍໄປບວດໄປຮຽນ ໄປຂຽນໄປອ່ານ ໄປສຶກສາຄຳສອນຂອງພະພຸດທະເຈົ້າບໍ່? ຜູ້ລູກຊາຍກໍຕອບວ່າ ບໍ່ ບໍ່ເຄີຍ. ຜູ້ພໍ່ກໍຖາມຂຶ້ນອີກ ເຈົ້າຮັກສາສິນຫ້າໄດ້ບໍ່? ຜູ້ລູກຊາຍກໍຕອບວ່າ ກໍມີຂໍ້ຜິດຢູ່ ຮັກສາບໍ່ໄດ້ເຕັມຮ້ອຍ. ຜູ້ພໍ່ໄດ້ຍິນລູກຊາຍເວົ້າຈັ່ງຊັ້ນກໍຍິ້ມໃນໃຈ ລູກເອີຍ ຕັ້ງແຕ່ໜ້າທີ່ຂອງຊາວພຸດ ກໍຄືພຸດທະບໍລິສັດສີ່ນີ້ ລູກກໍຍັງບໍ່ທັນໄດ້ເຮັດຢູ່. ແມ່ນລູກໄປດ່າ ມັນບໍ່ແມ່ນແກ້ໄຂເດ້ລູກ ແຕ່ວ່າມັນເປັນການຊ້ຳເຕີມ.